ရခိုင်မှာ စစ်ယာဉ် လက်နက် ပစ္စည်း တိနဲ့ စစ်ကောင်စီ၏ လေကြောင်း တိုက်ခိုက်မှု တိကြောင့် ကိုလင်းအောင်က ဆုံးရှုံးလာရရေ ပြည်သူ တိစွာ ဘဝ ရပ်တည်ရေး အခက်အခဲ ဖြစ်နေကေ့ရပါရေ။ ရခိုင်မှာ အာရက္ခတပ်တော်က မြို့နယ် 14 ခုအထိ သိမ်းပိုက် ထိန်းချုပ်ထား ပြီး ဖြစ်ကေလေ့ စစ်ကောင်စီ၏ လက်ကျန် လက်နက် တိ ပေါက်ကွဲစွာနှင့် စစ်ကောင်စီက လေကြောင်း တိုက်ခိုက်စွာ တိကြောင့် ဒေသခံ ပြည်သူ အများအပြားစွာ ထိခိုက် သေဆုံးစွာ နှင့် ကိုလင်းအောင်က တိ ဆုံးရှုံးစွာ တိ ရှိနေပါရေ။ ကိုလင်းအောင်က တိ ဆုံးရှုံးလာရေ လူ တိစွာ သူရို့၏ လက်ကျန် ဘဝမှာ မိသားစု ဘဝ ရပ်တည်ဖို့ ကကောင်း အခက်အခဲ ရှိနေကေ့ရေလို့ ဂွမြို့နယ် စစ်ဘေးရှောင် ကူညီရေး ပူးပေါင်း အဖွဲ့ ဥက္ကဋ္ဌ ကိုဖြိုးပိုင် စိုးက ပြောပါရေ။ ဒီ စစ်ကျန် လက်နက် ပစ္စည်း နဲ့ ဒီ မိုင်း ထိတာတို့ ဘာတို့လဲ ဆိုတော့ ဒီ ထိခိုက်သွားတဲ့ မိသားစုဝင်တွေက ဆိုရင်တော့ လုံးလုံးကြီး အဆင်မပြေ ဖြစ်သွားပါတယ်။ ပြီးတဲ့အခါ ဒီ ကျွန်တော်တို့ ဒီ ထောက်ပံ့ကြေးလေးတွေကိုပဲ ဘယ်လို ပြောလဲ မျှော်ကိုးပြီးတော့ စားသောက်နေရတဲ့ အနေအထား ရှိပါတယ်။ အဲကြောင့်လေ ကျွန်တော်တို့ ဒီ အလှူရှင်တွေရဲ့ ကူညီမှုတွေနဲ့ပဲ သူတို့က ရပ်တည်နေရတယ်ပေါ့။ ပြီးတော့ ဆေးရုံက ဆင်းမယ်ဆိုရင်တောင်မှ အမရဲ့ အလုပ်ကို မလုပ်နိုင်။ ပြီးတော့ ဒီ ရုန်းကန်လှုပ်ရှားတဲ့ နေရာမှာကျတော့လည်း အမျိုးသားတွေကပဲ ရှာဖွေ ဟင်းရှာ ကြွေးရှာနဲ့ ဒီလိုပဲ လုပ်ငန်းလုပ်ရတဲ့အခါ အမျိုးသားတွေပဲ မိုင်းက ထိတယ်။ ထိခိုက်မှု ရှိရေ လူ တိစွာ သူရို့၏ မိသားစုဝင် တိ အနေနဲ့ ဘဝ ရပ်တည်ရေး အတွက် ကကောင်း ခက်ခဲ နေကေ ပြီးကေ အလှူရှင် အဖွဲ့အစည်း တိ ထောက်ပံ့ကြေး တိကို ရာ မှီခို လို့ စားသောက် နေကေ ရစွာ ဖြစ်ပါရေ။ ဂွ ဒေသခံ တိစွာ တောတောင် တိကို မှီခို ပြီးကေ ဥယျာဉ် ခွန် တိ လုပ်ကိုင်ကေ ရေပိုင် ရီးလုပ်ငန်း လုပ်ကိုင်ကေ ရေ လူ တိ လည်း ရှိကေ ပါရေ။ ဂွမြို့နယ် တစ်ခုလုံးကို တော့ ခါ AA က ပြီးခရေ 2024 ခုနှစ် ဒီဇင်ဘာလ 29 ရက်နေ့ မှာ အပြီးသတ် သိမ်းပိုက်နိုင်ခ ပါရေ။ လက်ရှိမှာ AA နှင့် အရပ်ဘက် ကူညီရေး အဖွဲ့အစည်း တိက မိုင်းရှင်းလင်းရေး တိ လုပ်ဆောင် ပြီးကေ သတိပေးစာ တိ နှင့် လုံခြုံရေး အရ မလာသင့်ရေ နေရာ တိ ကို လည်း တားမြစ် ထားရေလို့ သိရပါရေ။ ရသေ့တောင် မြို့နယ် မှာ ဆိုကေလေ့ စစ်ကောင်စီ တပ်စွဲခရေ ရွာနှင့် အနား တစ်ဝိုက် ကို လာလာ လုပ်ကိုင် စားသောက်ကေ ရေ လူ အများအပြားစွာ စစ်လက်ကျန် မိုင်း တိကြောင့် ကိုလင်း အောင်က ဆုံးရှုံးလာရေ လူ တိ များပြားနေရေလို့ ကူညီ ဆောင်ရွက်ပေးနေရေ လူ တိက ပြောပါရေ။ ထိခိုက် ခံစားနေရရေ လူ အများစုစွာ တစ်ရက်စား တစ်ရက် ရှာဖွေ စားသောက်နေရရေ လူ တိ ဖြစ်စွာကြောင့် ဘဝ ရပ်တည်ရေး အခက်အခဲ ရှိနေကေ ရေလို့ စေတီပြင် ပရဟိတ လူငယ်များ အသင်းက ကိုအောင်မိုးစိုးက ပြောပါရေ။ ဒီ ဝခွင့်ရနဲ့ နီပြီးကေ စစ်ကောင်စီ တပ်စခန်းနားကို ရောက်လာခရေက သူစွာ နီပြီးကေ ယ ခွေ ပိုက်ထားပါ မိုင်းထိပြီးကေ ယက မိသားစု တစ်စုလုံးလေး သူ နီပြီးကေ အရှိတိက ပေါ့ ယပဲ ကျောင်းမတက်ရဘဲနဲ့ အခက်အခဲ ဖြစ်လာရေ။ သားရှိ တစ်ယောက် ဆိုကေ ဆေးခန်းနဲ့တော့ ဟို နိုင်ငံကို ဖယ်လိုက်ရတယ်။ ဒီကေ ယ ပေါ့ လေတော့ တော့ မလုံးနဲ့ ဒီမှာ ယပဲ ခွေ တစ်ဖက်နဲ့ ယပဲ စိတ်ဓာတ်တိ ကျပြီးကေ ကျွန်တော်တို့ အော် ပေးထားတဲ့ သူကို ရသေ့တောင် မြို့နယ် တစ်ခုလုံးကို AA က ပြီးခရေ 2024 ခုနှစ် မတ်လ 17 ရက်နေ့ မှာ အပြီးသတ် သိမ်းပိုက်နိုင်ခ ပါရေ။ လက်ရှိ ရသေ့တောင် မြို့နယ်က မညင်းတောင်၊ အမြတောင်နှင့် ချောက်ခဲ ရွာတိ အပါအဝင် ကျေးရွာ အများအပြားမှာ မိုင်း မရှင်းရသေးရေ အတွက် ရွာသား တိ ကို လည်း ရွာထဲမှာ ဝင်ရောက် နေထိုင်ခွင့် မပေးသေးလို့ သိရပါရေ။ ရခိုင်မှာ စစ်ကောင်စီ၏ မြေမြှုပ်မိုင်းနှင့် စစ်လက်နက် အကြွင်းအကျန် ပစ္စည်း တိ အပါအဝင် မြို့ရွာ တိကို ပစ်မှတ်ထားပြီးကေ လေကြောင်း ဗုံးကြဲစွာ တိကြောင့် အရပ်သား ပြည်သူတိ သေဆုံး ဒဏ်ရာ ရစွာ တိ နေ့တိုင်း ဆိုရေပိုင် ရှိနေပါရေ။ နရဉ္စရာက ပြုစုထားရေ စာရင်းတိအရ ရခိုင်မှာ ပြီးခရေ ဇန်နဝါရီလနှင့် ဖေဖော်ဝါရီလ နှစ်လ အတွင်းမှာ စစ်ကောင်စီ၏ လေကြောင်း ဗုံးကြဲခံရစွာကြောင့် အပြစ်မဲ့ အရပ်သား 99 ယောက် သေဆုံးခ ပြီးကေ 116 ယောက် ဒဏ်ရာ ရခ ပါရေ။ ယင်းပိုင် ပျက် ပြီးခရေ ဖေဖော်ဝါရီလ တစ်လ အတွင်း မိုင်းနှင့် စစ်ကျန် ဗုံးတိ ပေါက်ကွဲစွာ တိကြောင့် အရပ်သား ရှစ် ယောက် သေဆုံးခ ပြီးကေ 19 ယောက် ဒဏ်ရာ ရလာခ ရေလို့ နရဉ္စရာ၏ စာရင်းအရ သိရပါရေ။ အကျွဲမင်းနော်ခင်ပါ။